རྒྱ་སེ་མི་མང་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་འཇིགས་མེད་དང་འཛོམས་མེ། ཏེ་ནེ་ང་ཚང་མ་ལ་འི་བརྙན་ཐུང་བོ་བརྒྱུད་དེ་ཏེ་ནེ་ནང་པ་ཟེར་ན་ཅི་ཡ་ཟེར་ར་ནོག་ཟེར་ཁན་བོ་ཤད་ཅེན་ཧ་ལ་ལེ། ད་ནང་པ་ཟེར་ན་ཅི་ཡ་ཟེར་ར་ནོག་ཟེར་ཅིག་པོ་ནང་ཏེ་ནེ་ང་ཏང་ངི་ལན་གཉིས་བཏང་ན་རྒྱལ་ནོག་ལེ། ཏེ་ནེ་ཏེ་ནང་ནེ་ཅིག་ཅིག་པོ་ཁེ་ཏེ་ན་ང་ཏང་སྐྱབས་འགྲོའི་རྒྱུད་ལ་ཡོད་ཁན་ཅིག་ཟེར་ན་རྒྱལ་ནོག་ལེ། ཡང་ན་ཁེ་ཏེ་ན་ང་ཏང་ལྟ་བ་བཀར་བཏགས་ཀྱི་ཕྱག་རྒྱ་བཞི་ཡང་ཁེ། ཏེ་ནེ་སྐྱབས་འགྲོའི་རྒྱུ་ཨིན་པའི་རྒྱུ་མཚན་བོ་ཅི་ནོག་ཟེར་ཏེ་འདུག་སོང་ས་ལེ། དང་པོ་ཏེ་ནེ་སྐྱབས་འགྲོའི་རྒྱུ་ལ་གཉིས་ཡོད་ཀྱག་སོང་ས་ལེ། ཏེ་ནེ་སྐྱབས་འགྲོའི་རྒྱུ་གཉིས་པོ་འཇིགས་པ་དང་ཡིད་ཆེས་ཟེར་ནོག་ལེ། ད་འཇིགས་པ་དང་ཡིད་ཆེས་པོ་ཅི་ཞིག་ནོག་ཡང་ཀ་ཟུག་ཤིག་ཡོང་དགོས་ས་ནོག་ཟེར་ན། ད་ང་ཏང་འཁོར་བ་རིགས་དྲུག་སེམས་ཅན་ནི་ནང་སྐྱེས་པ་ནེ་ཕར་ལ་ང་ཏང་བདེ་འགྲོ་གསུམ་ནང་སྐྱེས་ཤིག་ངན་འགྲོ་གསུམ་ནང་སྐྱེས་ཤིག་ང་ཏང་སྡུག་བསྔལ་ཅིག་ནང་ཨིན་ནོག་ཟེར། ད་ང་ཏང་ཁེ་ཏེ་ན་ནང་པ་ཟེར་བའི་ཏེ་ཚ་ནེ་ཏེ་དོན་བོ་ཧ་ལ་ལེ། དོན་བོ་ངས་ཙ་པིག་ཞིག་ཡང་ཞུ་ཅེས་སི་བརྩོན་འགྲུས་ཅོ་ཨིན་ཡ་ལེ། ཏེ་ནེ་ནང་པ་ཟེར་བའི་ཏེ་ཚ་ནེ་དོན་བོ་ཁེ་ཏེ་ན་ཅི་ནོག་ཞུ་ན་ང་ཏང་ནང་སེམས་ཧ་ལ་ལེ། ནང་སེམས་ལ་རག་ལས་ཏེ་ཡོད་ཁན་ཅིག་ཧ་ལ་ལེ། ཡང་ང་ཏང་ཁེ་ཏེ་ན་ནང་སེམས་ཀྱི་གནས་ལུགས་འཇོག་བདེ་མོ་ཅོ་བའི་ཐབས་ལམ་ལ་འབད་ཁན་ཅིག་ཁེ་ཏེ་ན་ང་ཏང་ནང་པ་ཟེར་ཆོག་ཅེས་ཨིན་ནོག་ཧ་ལ་ལེ། ད་ང་ཏང་སངས་རྒྱས་སི་གསུངས་ཏེ་ཡོད་ཀྱག་ཧ་ལ་ལེ། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་ཤོག། རང་གི་སེམས་ནི་ཡོངས་སུ་འདུལ། དེ་ནི་སངས་རྒྱས་བསྟན་པ་ཡིན་ཧ་ལ་ལེ། ད་ང་ཏང་འི་བོའི་ཟུག་ ཀྱི་འཁོར་བའི་ལས་ནེ་ཐར་ཁན་ཅིག་ནོག་ཧ་ལ་ལེ། ཏེ་ན་མ་ཚད་ང་ཏང་ཚང་མ་སྡུག་བསྔལ་ནེ་ཐར་བའི་ཕྱིར་སངས་རྒྱས་ཐབས་ལ་མཁས་པ་ཡོད་ཀྱག་ལེ། ཏེ་ནེ་ང་ཏང་སངས་རྒྱས་སི་ཐུགས་རྗེ་མཛད་དེ་ང་ཏང་གཅིག་ནང་གཅིག་ག་ཉེ་རིང་མ་ཅོ་ཡ་ཡུ་ངི་ངན་ནི་ཡུ་མ་ན་ཟུག་མ་ཅོ་ཡ་རོགས་པ་འདྲ་འདྲ་ཅོས་ཏེ་སངས་རྒྱས་སི་བྱང་ཆུབ་སེམས་ནང་ང་ཏང་ཚང་མ་འདྲ་འདྲ་ཅོས་ཏེ་ཆོས་སལ་ཅེས་པོའི་བྱས་ཏེ་ང་ཏང་སངས་རྒྱས་ས་སྐྱབས་སུ་ཞུ་ནོག། ཡང་བཞི་པ་ཅི་ནོག་ཟེར་ན་ཕན་བཏགས་པ་དང་མ་བཏགས་པ་ཚང་མ་ལ་སྐྱབས་ཚང་མ་ལ་ཆོས་སལ་ལ་ནོག་ཧ་ལ་ལེ། ཕན་བཏགས་པ་དང་མ་བཏགས་པ་ཟེར་ན་ཅིག་ཅིག་མཆོད་མེ་ཕྱག་མཆོད་པ་ཕུལ་ལ་འགྲོ་ཏེ་གོ་ན་ཅོན་ཏེ་མི་ཅོ་ཏེ་ཟུག་མེད་པ་སང་སངས་རྒྱས་སི་རོགས་པ་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ང་ཏང་ཆོས་སལ་ལ་ནོག་ལེ། ཏེ་ནེ་ཏེ་བྱས་ཏེ་ང་ཏང་སངས་རྒྱས་ས་སྐྱབས་ཅོ་ལ་ནོག་ལེ། ད་སྐྱབས་འགྲོ་ཤེས་དགོས། སྐྱབས་འགྲོའི་རྒྱུ་ཤེས་དགོས། སྐྱབས་འགྲོའི་བསླབ་བྱ་ཤེས་དགོས། སྐྱབས་འགྲོའི་ཡོན་ཏན་ཤེས་དགོས། སྐྱབས་འགྲོའི་མཚན་ཉིད་ཤེས་དགོས་ཧ་ལ་ལེ། ཏེ་ནེ་ང་ཏང་ནང་པ་ཟེར་ར་ནོག་སོ་ཨ་ལེ། ཏེ་ནེ་ང་ཏང་སྐྱབས་འགྲོ་ཅོ་ན་ཚེ་འདིའི་ཀ་མན་པ་ཚེ་ཕྱི་མའི་ཀ་ང་ཏང་ཕན་ཐོགས་ས་ནོག་སོ་ཨ་ལེ། ཏེ་ང་ཏང་སྐྱབས་འགྲོ་ང་རང་རྒྱུད་ལ་སྐྱབས་འགྲོ་ཡོད་ན་ང་ཏང་ཁ་བདེ་མོ་གོ་ལ་ནོག། ཆེན་མོ་ཤེས་རྟགས་ཅོ་ཅེས། ཆུང་གུན་ན་བྱམས་ཅོ་ཅེས་ཧ་ལ་ལེ། ཏེ་ནེ་ང་ཏང་ཚེ་འདིར་ཀ་རྐྱེན་ཅི་རིགས་ཡོད་ན་ཏེ་ཚང་མ་མེད་ཁན་གྱུར་ར་ནོག་སོ་ཨ་ལེ། ང་ཏང་ར་བིཤ་རིགས་འགྲུབ་པ་ནོག་ཧ་ལ་ལེ། ཏེ་ན་ཙོགས་སོ་ཨ་ལེ། ནང་ཁབ་བཏང་དགོས་ཟེར་ན་ཁབ་བཏང་། ཏེ་ཚང་མ་ཁེ་ཏེ་ན་ལག་ལེན་ནི་ཀ་ཁྱོང་ང་ནོག་ཧ་ལ་ལེ། ཏེ་འོན་བདེན་པ་ནང་ཅོ་ཛད་ད་ནོག། ཁབ་བཏང་དགོས་ཟེར་ན་ཏེའོ་སལ་ལ་ནོག། ཏེ་ནེ་སྨན་ཀའོ་བཏང་དགོས་ཟེར་ན་ཏེའོ་སལ་ལ་ནོག་ཧ་ལ་ལེ། ཏེ་ནང་ནང་ཙོགས་ལ་ཏེ་ནེ་དགེ་འདུན་ཡང་ཏེ་ནེ་ང་ཏང་ད་སངས་རྒྱས་ནང་བླ་མ་གུན་ནི་ཅི་གསུངས་ཏེ་ན་ཏེ་ནང་ལག་ལེན་ནི་ཀ་ཁྱོང་ང་ཛད་ད་ནོག་ཧ་ལ་ལེ། སྤེར་ན་ཁོང་ངི་ གཉིས་པ་བོ་སྐྱབས་འགྲོའི་རྒྱུ་གཉིས་གང་དང་གང་ཨིན་ཟེར་ཏེ་འདུག། ཡང་སྐྱབས་འགྲོའི་རྒྱུ་ཨིན་པའི་རྒྱུ་མཚན་ཅི་ཨིན་ཟེར་ཏེ་འདུག་ཧ་ལ་ལེ། སྐྱབས་འགྲོའི་རྒྱུ་གཉིས་པོ་འཇིགས་པ་དང་ཡིད་ཆེས་ཨིན་ནོག་ཨིན་ཡ་ལེ། ཨིན་ནོག་ཡ་ལེ། ཏེ་ནེ་སྐྱབས་འགྲོའི་རྒྱུ་ཨིན་པའི་རྒྱུ་མཚན་ཅི་ནོག་ཟེར་ན་སྐྱབས་འགྲོའི་རྒྱུ་མེད་ན་སྐྱབས་འགྲོ་ཡོད་མ་ནོག་ཡ་ལེ། སྐྱབས་འགྲོ་ཏེ་གསུངས་པ་སང་འཇིགས་པ་དང་ཡིད་ཆེས་པོ་སྐྱབས་འགྲོའི་རྒྱུ་ཨིན་ཟེར་ཏེ་ནོག་ཡ་ལེ། གལ་ཏེ་ང་ཏང་འཇིགས་པ། ནེ་ཁག་གཉིས་པོ་ཅི་ནོག་ཞུ་ན། གནས་སྐབས་ཀྱི་སྐྱབས་འགྲོ་དང་མཐར་ཐུག་གི་སྐྱབས་འགྲོ་ཧ་ལ་ལེ། ཏེ་ནེ་གནས་སྐབས་ཀྱི་སྐྱབས་འགྲོ་ཅི་ནོག་ཞུ་ན། སྤེར་ན་འབོད་ཚིག་ཅིག་ཡོད་ན་ཧ་ལ་ལེ། འབོད་ཚིག་པོ་ཆུ་ནང་འབུད་ཀྱི་ཡོད་ན། ང་ཏི་ཆུ་ནང་འབུད་ཅིག་མ་ཏང་ང་ཏི་སྐྱབས་ཏེ་བོར་ཁན་བོ་གནས་སྐབས་ཀྱི་སྐྱབས་འགྲོ་ཞུ་ནོག་ཧ་ལ་ལེ། ཏེ་ནེ་མཐར་ཐུག་གི་སྐྱབས་འགྲོ་ཅི་ནོག་ཞུ་ན། འཁོར་བའི་ནང་གྲོལ་ཏེ་ཐར་པ་ཐོབ་ཁན་བོ་མཐར་ཐུག་གི་སྐྱབས་འགྲོ་ཞུ་ནོག་ཧ་ལ་ལེ། ཏེ་ནེ་སྐྱབས་འགྲོ་ ཟེར་ན་རང་ཉིད་འཁོར་ཞིག་དང་ངན་སོང་གི་སྡུག་བསྔལ་ལ་འཇིགས་མཁན་ལ་དཀོན་མཆོག་གསུམ་ལ་ཡིད་ཆེས་ཡོད་པ་ལ་ནང་པ་ཟེར། ཇུ་ལེ།